କିଟି କିଟି ଅନ୍ଧାର ରାତି, ଆରେ କେନ୍ ପିଲା ମତେ ଡାକ୍ ଦେଲା ମା ସଗଦୂତୀ। ବୁଆ, ଇ ରସିଆ ପିଲାନ ଡାକଲେ କାଁ ବୋଲୁଛେଁ ଗୋ? କିଟି କିଟି ଅନ୍ଧାର ରାତି, ଆରେ କେନ୍ ପିଲା ମତେ ଡାକ୍ ଦେଲା ମା ସଗଦୂତୀ। ମାମୁଁ, ଇମାନେ ନ ଡାକିଛନ୍ କାଁ ବୋଲଛେଁ? ନାଇଁ, ନାଇଁ, ତୁମେ ନ ଡାକିଛ, ତୁମେ ନ ଡାକିଛ। ଏତେ ନିଶା ରାତି ତୁମେ ଯେନ୍ ଡାକ୍ ଦେଲ, କାଣା ଭଲ୍ କାମଟେ କଲ? ଇ ମାଇଝି ଟୋକଲଟା କେନ୍ତା ଡାକ୍ ଦେସ କାଇଁକେ ତୁମର ଆଡ଼େ? ମାମୁଁ ବୁଆ, ହେନ୍ତା ନାଇଁ ଗୋ ପିଲା। ଆମର ତ ଭରିଆ ଅନ୍ଧାର ରାତି, ମାମୁଁ ମୋର ଭରିଆ ଅନ୍ଧାର ରାତି, ମାମୁଁ ଗୋ କିଏ ଦେଲା ଡାକି। ଏ ମୋ ଢୁଲିଆ ଗୋ କିଏ ଦେଲା ଡାକି। ମାମୁଁ, ଇ ଅନ୍ଧାର ରାତି ହେମାନେ ଡାକଲେ କାଏଁ ସେ ଗୋ ଟୁପି ବାଲା ବାବୁଟା ଗାଡ଼ି ଦେଲେ ନ ରେ ବୁଆ। ଲାଜେ ନାଇଁ ହୁଅ, ନାଇଁ ହୁଅ। ମୋର୍ ଭେନେ ଡାକୁଛନ୍? କାଁ ହେଲା ଯେ ଡାକଲେ? ତାକର୍ ଚିତା ଦେଖିକି ତ ମୁଇଁ ଫିଦା ହେଇଯାଉଛେଁ ରେ ବୁଆ। ଚିତା ଦେଖିଲେ? ହେ, ହେ, ଲାଲ ସିନ୍ଦୁର ବାଲା। ରଖିଛ ସିନ୍ଦୁର। ସତେ? ଯାଇ ଦେବି? ଏ ସୁନା ଯାଇ ଦେ ରେ, ଯାଇ ଦେ ରେ। ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା। ଆମର ତ ଭରିଆ ଅନ୍ଧାର ରାତି, ଆମର ତ ଭରିଆ ଅନ୍ଧାର ରାତି, ମାମୁଁ ଗୋ କିଏ ଦେଲା ଡାକି, ଢୁଲିଆ ଗୋ କିଏ ଦେଲା ଡାକି। ଆମର ତ ଭରିଆ ଅନ୍ଧାର ରାତି, ଆମର ତ ଭରିଆ ଅନ୍ଧାର ରାତି, ମାମୁଁ ଗୋ କିଏ ଦେଲା ଡାକି। ଏ ମୋର୍ ରସିଆ ଗୋ, ମୋର୍ ଭେନେଇ ଗୋ, କିଏ ଦେଲା ଡାକି। ସୁଇ ନାଇଁ ହେଲା କି ଚେତି ନାଇଁ ହେଲା, ସୁଇ ନାଇଁ ହେଲା କି ଚେତି ନାଇଁ ହେଲା, ମା ଚେତି ନାଇଁ ହେଲା। ମାମୁଁ ଗୋ, ହେନ୍ତା ନାଇଁ କରବ ଗୋ ପିଲା, ଇ ବୁଢ଼ୀ ମନୁଷଟାକେ। ଇ ବୁଢ଼ା ବୁଢ଼ୀ ମାନକେ ହେନ୍ତା କରସନ୍? ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା। ମୁଇଁ ତ ପହିଲାଙ୍କୁ ପଡ଼ିଲି ହିଟି, ମୁଇଁ ତ ପହିଲାଙ୍କୁ ପଡ଼ିଲି ହିଟି, ମାମୁଁ ଗୋ, କିଏ ଦେଲା ଡାକି। ରସିଆ ଗୋ, ଢୁଲିଆ ଗୋ, କିଏ ଦେଲା ଡାକି। ନନୀ। ଆ? ଉତ୍ପାତ ହଉଛୁ ପୁତ୍ତା? ମାମୁଁ, ମୋର୍ ବୈଶ୍ରାଟା ଗୋ। ତୋର ମା ଅଛେ କାଁ ରେ ପୁତ୍ତା? ମୋର୍ ବୈଶ୍ରାଟା ହେଟା ହେଇଯାଉଛେ। ବୈଶ୍ରା ହେଇଛେ? ହଏ। ମୁଇଁ ଝିକି ଡୁମରିରେ ତୋର ବାଇ କହୁଥିଲି ଗୋ। ନା, ନା। ଭଲ ଅଛ? ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା। ହେନ୍ତା ସେ? ଆର୍ କେନୁ ଯେ ଜାନିଛ? କେନୁ? ଆର୍ ସ୍ୱର୍ଗପୁରୁ ଇନ୍ଦ୍ର ଡାକୁଛନ୍ ବୋଲି କାଏଁ ମନଟା ହଉଛେ ଘାରି। ତାକର୍ ଚାରି ପାଖେ ସୁନ୍ଦରୀ ସୁନ୍ଦରୀ କେତେ ଅଛନ୍ ନୃତ୍ୟକାରୀ। ସ୍ୱର୍ଗପୁରୁ ଇନ୍ଦ୍ର ଡାକୁଛନ୍ ବୋଲି କାଏଁ ମନଟା ହଉଛେ ଘାରି। ତାକର୍ ଚାରି ପାଖେ ସୁନ୍ଦରୀ ସୁନ୍ଦରୀ କେତେ ଅଛନ୍ ନୃତ୍ୟକାରୀ। ସରୁ ଚାଉଁରି ଯାଉଛେ ହିଟି, ପଡୁଛେ ହିଟି, ମୋର୍ ପଡୁଛେ ହିଟି। ସରୁ ଚାଉଁରି ପଡୁଛେ ହିଟି, ପଡୁଛେ ହିଟି, ମୋର୍ ପଡୁଛେ ହିଟି। ମାମୁଁ ଗୁଆ, ହେ ପିଲା ଡାକ୍ ଶୁନଲା ବେଲେ ମୋର୍ ଖୁସାରୁ ଚାଉଁରି ଗଲା ହିଟି କରି ପଡି ଯାଉଛେ ପିଲା। ହିଟି ଯାଉଛେ? ହେ। ଖୁଚି ଦେ, ଖୁଚି ଦେ। ମାମୁଁ ଗୁଆ, ମୁଇଁ ଯେତେ ଖୁଚିଲେ ଗଲା ନାଇଁ ଠାବେ ରହେବା ଗୋ ପିଲା। କେନ୍ତା ଲାଗୁଛେ ମତେ ଜାନିଛ? ମୋର୍ ତ ମନ ଉଠିଛି ଘାଟି, ମୋର୍ ତ ମନ ଉଠିଛି ଘାଟି, ମାମୁଁ ଗୋ, କିଏ ଦେଲା ଡାକି? ଢୁଲିଆ ଗୋ, ରସିଆ ଗୋ, କିଏ ଦେଲା ଡାକି? ଗୋ ପିଲା। ଆର୍ କିଏ ଇଟା ଡାକ ଦଉଥିବା ଜାନିଛ? ଆର୍ ଗପେ ଅଛେ ଉଠ ଅଗଲା ପିଲାଟେ, କାଣା କହେମି ତାର୍ କଥା। ତାର୍ ମା ବହୁ ଟୁରି ପିଟଲା ବୋଲି ଗୋ ଡାକୁଛେ କାଏଁ ମତେ ହେଟା। ଗପେ ଅଛେ ଉଠ ଅଗଲା ପିଲାଟେ, କାଣା କହେମି ତାର୍ କଥା। ତାର୍ ମା ବହୁ ଟୁରି ପିଟଲା ବୋଲି ଗୋ ଡାକୁଛେ କାଏଁ ମତେ ହେଟା। ପିନ୍ଧିଥିଲା ଲୁଗା ଯାଉଛେ ହିଟି, ପଡୁଛେ ହିଟି, ମୋର ପଡୁଛେ ହିଟି। ପିନ୍ଧିଥିଲା ଲୁଗା ଯାଉଛେ ହିଟି, ପଡୁଛେ ହିଟି, ମୋର ପଡୁଛେ ହିଟି। ମାମୁଁ ଗୋ, ଇ ଲୁଗା ଯେନ୍ ପିନ୍ଧିଥିଲି ନାଇଁ କାଁ ଗୋ, ଫର୍ଚା ହେଇ ଟିକେ ତଲେ ପଡି ଯାଉଛେ। ତଲେ ପଡୁଛେ? ହେ। ଏ ମା, ଟେକି ଦେବୁ, ନି ପକାବୁ। ମାମୁଁ ଗୋ, ହେ ପିଲା ଡାକ ଶୁନିକିରି କିନି ମୋର୍ ଲୁଗା ପଟା ଗଲା ଫିଟି ଗଲା। ଫିଟି ଯିବା। ମୋର୍ ଟାଟି ଗଲା ମେଲା କରିକିରି ଆଇଛେ। ଏ ମା, ହେ ଟାଟି ମେଲା ନି କରବୁ, ଶିଖିଲା ହେଲେ ଦେଇ ଦେବୁ। ମାମୁଁ, ହେ ପିଲା ଡାକ ଶୁନିଦେଲା ବେଲେ ତ ଖାଲି ଧକ୍ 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 କରୁଛେ ବୋଲେ ମୋର୍ ଟାଟି ବାଟ ମେଲା ଫର୍ଚା କରି। ଏ ବୁଆ, ତମର ଦେଖିନା, ମୋରଟା ବି ଫକ୍, ତାର ଫକ୍ କରୁଛେ। ତମରଟା ଫେର୍ ଫକ୍ ଫକ୍ କରୁଛେ? ମୋରଟା ବି ଫକ୍ ଫକ୍ କରୁଛେ। ହେନ୍ତା କା? ହଁ। ହେଇଟା ବିପିନ ଦେଇଛେ ଲେଖି, ଇଟା ମହର୍ଷି ଦେଇଛେ ଲେଖି, ମାମୁଁ ଗୋ, କିଏ ଦେଲା ଡାକି? ଏଇଠି ଗୋ, ସିଆ ଗୋ, କିଏ ଦେଲା ଡାକି? ମାମୁଁ ଗୋ, ସତ୍ କିନି କୁହ ଗୋ ପିଲା। କିଏ ଗୁଟେ ଡାକୁଥିଲା, ସତ୍ କିନି କୁହ ନାଇଁ ଯେ ଗୋ? ସେ ବାବୁ ଡାକୁଥିଲେ। ବାବୁ ଡାକୁଥିଲେ? ହଁ। ବୋଲେ ବାବୁ ଠାନକେ ଯିମା? ହଁ, ହେ। ମାମୁଁ, ଏକଲା କା ଭି ଏକଲା। ହଁ, ହଁ। ହେତିଲାଗି ତୁମେ ମତେ ଡରଉଛ ଗୋ। ହଁ, ହେତିଲାଗି ଡରଉଛେଁ। ବାବୁ ଠାନକେ ଯଦି ଯିମୁ ବୋଲେ ଦୁଇଟା ହବ। ଦୁଇଟା ହବ? ହେ। ଦୁଇଟା ହେଲେ ବି ଏକଲା ଖାଇଦେବି। ହେନ୍ତା କାଏଁ? ଆଗ ନିଜ ପୁରେ ଥାଇ ଜାଣିଏ ଦୁତି। ବାହାରିଲେ ଛାଡ଼ି ଗୃହ ବିରତି, ଗୃହ ବିରତି, ଗୃହ ବିରତି। ନିଜ ପୁରେ ଥାଇ ଜାଣିଲେ ଦୁତି। ବାହାରିଲେ ଛାଡ଼ି ଗୃହ ବିରତି, ଗୃହ ବିରତି, ଗୃହ ବିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ମୋହଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ବେପାର। କମ୍ପ୍ଲେନ୍ ବହୁତ ହେଲାନ, ଜଣ କଥା ଜଣ ହିସାବ କର। ଆଚ୍ଛା, ସମ୍ବଲପୁର ହିସାବେ ନି ହୁଏ, ବହୁତ ଲୋକ କମ୍ପ୍ଲେନ୍ କଲେନ, ବହୁତ ବୁଢ଼ାମାନେ। ଯେନ୍ଟା କହୁଛ ଶାସ୍ତ୍ର ମତରେ ଯାଉ। ନି କର ବୋଲେ କାପି ଦିଅ। ଯେ ଇଟା କାଏଁ ସମ୍ବଲପୁର ହିସାବରେ ଯାଉଛ, ଆମର ଡଣ୍ଟା ନେଖାନ୍ ଲାଗୁଛ ତମକେ? ତମକୁ ସେ କଲିଆ ଭାଲୁ ଆର୍ କଟିଆ ବିଛା ତିହାଡ଼ ଲେ ଯାଇ ପଡ଼ବା। ଲୋକଟା କହିଲେ ବି ନିହାତି ହେବନି। ଠିକ୍ ଅଛି। ଶାସ୍ତ୍ର ମତରେ ଯାଉ। ଠିକ୍ ଅଛି, ଠିକ୍ ଅଛି। ମତେ କହିଲେ, କହିଲେ। ଠିକ୍ ଅଛି। କହୁଛନ୍ତି ପାଖଣ୍ଡ ବସ୍ତୁ କହିଲେ ମତେ। ଯେଟା କୃଷ୍ଣ ଠାନେ ସିନେ ଶାସ୍ତ୍ର ହେସି, କାଣା ମୁଇଁ ଖାଁଟି ସମ୍ବଲପୁରୀ ଗାଇଲି ଭାଲ? ଯେନ୍ ଲୋକଟା ବୁଝୁଛେ, ସେ ଭଲସେ ବୁଝୁଛେ। ଆଗ ନିଜ ପୁରେ ଥାଇ ଜାଣିଲେ ଦୁତି। ବାହାରିଲେ ଛାଡ଼ି ଗୃହ ବିରତି, ଗୃହ ବିରତି, ଗୃହ ବିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ମୋହଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ। ଦେଖି ଆନନ୍ଦ ମୁରଲୀଧର ଦୂତିକାକୁ।